መርሐባ ብኩም ሓይሳም ሙተቅብላትና፣ ከፎ ህሌኩም? ዮም እብ በርናምጅ ህድግ ማጽኣምኩም ህሌና። ናይ ዮም በርናምጅ ህድግና እት ምዲርየት ቀለወላ፣ ፉንቲ ህዬ እት መዲነት እማሚመት ላላ። ለምስሉ ህድግ እንወዴ፣ ሙዲር እላ ምዲርየት እላ፣ እድሪስ ዐሊ መሐመድ ቱ። ከዓመተን እብ ሰበት ዲብ እላ እዳረት እላ ለህላ፣ ዓመተን ወለ ሸዐብ ለነብር ክሉ እግል ልዋድሕ እግልና ቱ። ለሰልፍ ለንቀድም እቱ ሰአል፣ ዓመተን እዳረት ወሸዐብ ቅሎላ ክፎ ሀላ ለልብል ቱ፣ ወአዜ እግል ልብለስ ዲብና ቱ። ሕውና ወመለሀይና እድሪስ ዐሊ መሐመድ ክፎ ህሌከ? አዜ ሙዲር ምዴርየት ቀሮረ እንተ፣ ከእለ ሐቆ ገብአ፣ ለምዴርየት እት ሚ ሓለት ህሌት ወእዳረታ ክፎ ሀላ ወለሸዐብ ክፎ ሀላ እግል ትሽረሕ እግልና። አወለን እግላ መጸኩነ አወል እግል ሐምደኩም እፈቴ፣ ለአኑ እሊ በክት እሊ ቀሊል ኢኮኒ። እሊ መጅተማዕ እሊ ከፎ ክምሰል ሀላ ወሚ ህሌነ እግል ተአምሮ ዲበ ሐዋይነ ለምጽአትኩም ሰልፍ ኩሉ ሐምደኩም። እብ ስም ናይ እሊ ሸዐብ እለ ወለ ምዲርየት። ካልእ ፍዕለን ክማ እግላ ትርእዩ ህሌኩም እሊ መንጠቀትና፣ ያኒ፣ ክልኤ ሓጀት ተን ህለያት ዳይመን ለሸዐብ እብ ሰብክ ሳግም ቱ ለበዝሕ ለነብር። ምስሉ ሑዳም እብ ዝራዐት ለለዓይሾ ወምኖም ከን አብሲጥ ተጃረት። አዜ ኩሉ ተርኪዝ ርኢካ ምን ገብእ ዲብ ንዋይ ቱ፣ ያኒ ዲብ ሐይዋን ቱ ለረከዘ ለሸዐብ እሊ ሙጅተመዕነ። ፈለምዲርያትና ከማ ትርእዋ ህሌኩም በ11 ዳሕየት እብ 5370 ነሰመት እብ አርዋሕ ብዲበ ማዕነተ። እብ አፍራድ ርኤካ ምን ገብእ 24374 ህለው እተ። እለ ትመስል ለምዲርየትነ። ብዕድ ሚ ሀላ፣ ዲበ ክዳማት እጅትማዕየት ማጸነ ምን ገብእ፣ ሸዐብ ለለሐዝዩ ብዙሕ ጋራት ሀላ። ሸዐብ ዲብ ኦሮ አካን ልጃማዕ እት ሀላ፣ እግሉ ለለትሐዘ ጋራት እግል ልዳለ ሀለ እግሉ። አው እግላ ጋራት እንደ ሐዛቱ አዳም ለልጃማዕ እብ ተእሪክ ርኤናሁ ምን ገብእ። ከዲብ እላ እዳረት እላ፣ መዕናሃ ዲባ ምዴርየትኩም፣ ከእፎቱ እሊ ናይ ክዳማት እጅትማዕየት ለእምብሉ፣ ዲብ ስራዩ ልግባእ፣ ዲብ ተዕሊሙ ልግባእ፣ ዲብ ኩሉ ናይ ሕኩመት በህለት መካትብ ከፎ ክምሰል ገይስ እግል ትሽረሕ እግልዬ። ሀደ ሐተ ምነ ወራታት ንሕነ ሐተ ገበይ ተ ለምህመት ዲብነ ህሌት። ለገበይ ሄኒ ካሰተን ፍንጌና ወፍንጌ ናቅፋ ሐቴ፣ ለካልኣይት ሄኒ ገብአት ምን ገብእ እተ ዳክለ ምዲርያትና፣ ካሰተን ምዲርያትና ምን እላ ሐሊበት፣ ዐራግ፣ እሊ መናጥቅ እሊ ሐቆ ናይ ሰውረት ብዙሕ፣ ያኒ፣ ለገብአቱ ተቅይራት ይሀላን። ሀደ ላኪን እበ በክት ለተሀየበያ ሕኩመት መዳርስ ዲብ እለ እርድ እግል ልትበኔ በርናምጅ ሰበብ ተሀየበና፣ እግለ መዳርስ እግል ንብኔ ሄኒ ምን ለተሐዴና፣ ገበይ ተተሐዴና። ለገበይ ርኤካ ምን ገብእ ምስለ ሐዋይል ናይ ዝሩፍ ናይ መዋጥንና እብ እዴቱ እስክ አዜ ልትሸቀል። እለ ገበይ እለ ለዝመን እግል ንፍትሐ እንዴ እንቤ ፈትሐናሃ፣ ወክልኤ መድረሰት ካሰተን ሐተ ዲብ ሐሊበት ወሐተ ዲብ ዐራግ ትትበኔ ህሌት። እሊ ሐተ እግለ እሊ ደዋሒ እሊ ናይ አከራ ተቤሕ ለልብል ቱ። ካልኣይት ሕሽክብ ህሌት እግልነ። እላመ መድረሰት እግል ትትበኔ እተ እንቡታም እተ ህሌነ አዜ። ሳልሳይት ገበይ ግሮይቶ፣ ፋሕ፣ ብሌቃት፣ ዜሮ፣ ደብዓት ለተአተ እለ ገበይ እለ ሐቆ ከም ወ30 ሰነት ብዙሕ መሻዊር ይገየሰ እበ። እለ ሄኒ ፍንጌና ወፍንጌ ናቅፋ፣ ናቅፋ እብ ሐጥረት እንዴ ወዴካ፣ ዲብ አግራዕ እንዴ ወዴካ፣ እብ ገበይ ሐመድ ደቤለ አቋራጭ እግል ትንሰእ። እሊ ለእስሉብ ለሀላ ቱ። ሀደ ለዝሩፍ ናየ መናጥቅና እግል እሊ ሸዐብ እሊ ሚ ለተሀይብ ተ እለን መናጥቅ እለን ሐቴ ወላ እብ ገመሉመ ልግበእ ርዩሕ ዲእንቱ እግል ሊግስ እበን ለቀድር። ካልእ ለልትረከብ መዋሰላት ወላ ልውሐድ ወላ ልብዛሕ እብል ጥርግ እሊ ለሸዐብ ፍንጌ ኖስ ኖሱ ክምሰል ለቃእ ትወዴ። ካልእ እግል ክታበት ልግበእ ተግሬሕ ልንብሎ እግል ሸዐብ ቀደም አዜ እብ አግማል ወብዕድ ብዕድ ገይስ ዐለ። ዮመተ ላኪን እምቡላንስ እንደ መጸት እግል እም ወለ ጅናሀ መራዓት እግል ትውዴ ምን ቅሩብ ለሐኪም ቃድር ሀለ። እለ አዜ በሲጥ ቱ ያኒ መበገስ። እሊ ብለካ ዲህ ህሌኮስ ንሕና ዓመምናሁ ኢኮን። ብዳል ንትገሴ፣ ብዳል ማ ንሕና ዝያድ እስክ ሕኩመት መሻዊረ ለብዕድ ምኑ ዲብና ትመጽእ እንዴ እምበ ንትገሴ፣ ንሕና እባ ሸዐብና እብ መእቶትና ኸጥወት ንስአት ለዝመንተ እንዴ እምበ ብጉሳም ህሌና። ምስላ ጠለብና ለህላ ምን ሕኩመት ብዙሕ ቱ፣ እስክ መጸነ ላኪን ግሳይ ትጥዕምኒ ለልብል ምስል ምጅተማዕና እሊ ኸጥወት እሊ ነስእ። ክማ እሉ ርኤና ዲብለ እት መዲነትኩም ዲብለ ናይ መሀሚመት መዕናሃ ዲቡ አወል እግል አዳም ለለትሐዝዩ ናይ ሙስተሽፋ ቱ አው ሕክምና እግል ኒበል እንቀድር። ከለቡኒ ለሀለ ቤት ሰኒ ግሩም ርኤናሁ ዶል አውቃት ላሊ ገብአት ኢኮን። አዜ ክዳማት መህይብ ግልሚ ሸዐብ ላዝም ለለትሐዝዩ ሰበት ቱ፣ ከዋላ ምን ነቅስ ምኑ ወምን ለትሐዜ? አወለን ወቀብል ክሉ ሸይ ፍዕለን ለከደማት ለሀላ 100%መ ምን ይንብሎ፣ አልሙሂም ግለ ሓለት ለህሌናሃ እለ ካሰተን ክልኦት ምስተሽፋ ህለው ጎና። ሐቴ እሊ ምስተሽፋ እሊ ካምል ዕያደቱ መዕነታ ዲብ እለ ዳክል መህሚመት ለሀላ፣ ካልአይት ለህሌት እግልና ኑቅጣት አው መርከዝ ናይ ምን ትብሉ ዲብ ቅሮራተ እተ ሕዱድ ህሌት እግልና። እለ ምስተሽፋ እለ ሌሃ እግለ ደዋሒ ለሀላ፣ ሐተ ፈቀጥ እግለ ሸዐብነ እንዴ ኢገብእ ምን ሕዱድ ለመጽአ ከማን እግሉ ብዙሕ ከደማት ለተህይብ ህሌት ኑቅጠት ተ። ካልአይት እለ ናይ መህሚመት ክማ እግለ ብለከ ህሌኮ አዜ ኩሉ ለተወሰዕ ለሀላ ሐቆመ ገበይ ትረከበት። ለሕኩመት ለበርናምጅ ፋይሕ ቱ ለሀላ። አነ ዲብ እለ ወቀት እለ ሙምክን መዳርስ ሐምስ መድረሰት ዲብ ሐምስ መንጠቀት ናይ ዳሕየት ተህየበትነ እለ ሐምስ መድረሰት። እላመ ሐቆ እሊ አመ ለሀላ ግና መዕነተ ምስተሽፈያት እተ መናጥቅ ለብዕድ ለሀላ ከማን እግል ልትወሰዕ ፈቀጥ ዲብ እለን ክልኤ ዳሕየት መህሚመት ወድገ ቅሮራ እንዴ ኢገብእ፣ እተ አከረተብሕ አዜ አጋርቡ ለሀላ ግና እስክ አዜ ዲብ አከረተብሕ እሊ አጋር እሊ እግል ልትጠወር በርናምጅ ሀላ። ከፎ ልትጠወር መዕናቱ ትወዱ? አደ ሚቱ፣ ያኒ ንሕና ምና ጃንብ ናይ ሐቴ ግልል ናይ አጋር ወሱክ ሐካይም ውላደ መንጠቀት እንደ አድረስከ ዲቡ ንድአታ። አዜ ናይ ስስ ወርሕ ኩርሳት ልነስኡ ህለው ግና ምኖም ምን እለ ሐር እግል እለ መንጠቀት እለ ከፎ ክምስል አስክመ መባኒ ገብእ። እለ አዜ ሐተ ምነ ኸጥወትና አው ምነ በራምጅ ናይ ሕኩመት አው እተ ምዲርየት አው እበ እቅሊም ለልትነሰእ ለሀላ እሊ በርናምጅ እሊ ክምሰል እሊ መስል። እብ ዐቢሁ ክማ እለ እምቤ ወእለ ክማ ሰልፍ ለእቤላታ፣ ተዕሊም ወተ ክምሰልሁመ ዓፍየት ለምህመት ተን። ወእዜ ዲብ ተዕሊም መዳርስ ከፎ ልዳል ሀላ፣ ዲብ ዓፍየት ህዬ እት ሚ ደረጀት ህሌኩም? እሊ ፋይሕ እግል ትሽረሕ እግል ይሐዜ ህሌኮ። አወለን እሊ ሐቴ ምነ መባድእ ለአደ ካሰተን ግራት ትትበህል ህሌት ዐድ እለ እግል እሊ ደዋሒ ናይ አከረ አፍላግ፣ አከረ ዳብዓት ወአከረ ዜሮ ለሸምል ቱ ለትትበህል እለ መድረሰት እለ የምክን ርኤኩመ አዜ ዲብ እለን ክልኤ ወሬሕ ለአንበተታ መዕነታ ከም በርናምጅ ትርእየ ዲ ህሌከ አደ ዜንጎ ቱ ለታርፈ ሀላ ወቤባን እት ኢኮን አክለሰት ህሌት። ለካልአይት ርሒብ ትበህል እብ ለምትሐን ህሌት። እለ ርሒብመ አደ ለምስተወ ሰኒ ምን ትብሎታት ጋይሰት ህሌት፣ አስክ ዜንጎ ገጸ መዕነተ እግል ትትከደን አው እግል ተአክልስ በርናምጅ ሀላ። እለ አደሚቱ እለ ናይ ርሒብ ካስ እግል ምን ቱ ለበርናምጃ ሙምክን ሕነ ለእንብሉ ሐቴ እግል እሎም ረሻይደ በክት እግል ተሀብ እተ ደዋሒ ለሀለው እምብል ህሌና። ካሊእ መዳርስ እንደ በኔከ ሐቆ ተጀምዕ ይሀላኒ ፋኢደት የለቡን። ንሕና ዘ ኩሉ ለቅዋትና ለሀላ ሐሊበት ወአራግ እንደ ጀማዕናቱ ሸዐብ ተጀምዕ ወዕዳም ህሌና። ሙምክን ማ ይቃርብ 170 እስረት እተ ደዋሒ ክምሰል ልትአከበ ጋብአት ህለ። እሊ እብለከ ዲ ህሌኮ ለለትሐድየም ብዙሕ ቱ። ናይ ማይ ሀለ ስከዴ፣ ሙምክን ሕኩመት ማይ እግል ልግበእ እግሎም፣ ካልአይት ለሀለ ከማን ናይ ሙስተሽፋ ሀለ ለተጀምዕ ውሱል ሀለ። ለአኑ ንሕነ መዳርስ ሐቆ ወዴነ፣ መዳርስ እምበል ሸዐብ እምበል ተጀምዑ እግል ልግበእ ሰብ ኢቀድር፣ ሸዐብ እግል ልጃመዕ ሀለ እግሉ እንዴ እምቤ ለኸጥወት ናስአመ ህሌነ። ኩለን ዳሕያት መምክን ሰማን ቀርየት ዲብ ተቤሕ ነብረ ህለ ምን ገለ ሰማን ቀርየት ዲብ ክልኤ ዳሕየት፣ ማዕናተ ዲብ ክልኤ ዳሕየት ክምሰል ጃምዐ ዊደት ተልልየት። ሕሽክብ ዐንበርበብ ዲብ ሕሽክብ። ዐደና ሕሽክብ ለኸጠር ህሌት ግና ማይ አለቡን። ማይ ሰበብ ይሀላ፣ በስ ግላ ውቀቱ ሙምክን ብራሚጅ ገሌ ገሌ ምን አርድ ረዪም እብ እንሳሆም ወአዱጎም ክምሰል ሰቱ፣ ከሕነ ሄኒ ብዙሕ ጫቅጣም ዲቦም ይህለነ። እግልሚ ለማይሲ ህቱት እንደ ተሐፈረ ምን ገብእ ሙምክን በክት ናይ አከረም ትውል ዐወሊ ሰብ ይትሐፈር እቱን ምን ቅሩብ እሊቱ ለበርናምጅ ነርሀለ። ላኪን እግል ክእኒ እንደ እምቤ ዝያደት እምበል ተዕሊም ክትንበር ይቀድርኒ። ለሕኩመት ለበርናምጃ ዋሴዕቱ ዝያደት እግል ተዕሊም። እሊ ሸዐብ እሊ በክት ናይ ተዕሊም እግል ልርከብ ክኒት ለሃዱፍ ለሀለ። እብ ከፎ ነሽጥ ሀለ ዲብ እሊ ለምዲርየትኩም፣ መዕናሃ እት ተጃረት ርኢና ምን ገብእ ወዲብ ሐርስ ወኩል ዓመተን ለለትሐዘ ጋራት እት ሚ ደረጀት ሀለ ትብል? ሀዛ ሕና ፍዕለን እተ መአሰሳት ናይ ሕኩመት ሐቴ መሓክም አህልየ ህሌት እግልነ። እሊ ኮማ ቤት ፍርድ ለልትበል ወናይ ያኒ ሽማግሌ ናይ ምን ልቡለ ለናይ ዕርቂ ትብለ። እለ ሽማግሌ እለ አዜ ምን ትብሎ ሐቴ ኦሮ ዳኛ ሀላ እግል ሐቴ ዳሕየት እሊ ዳኛ እሊ እግለ መሓክም አህልየ እግሉ ለታብዕ ወምን ሕኩመት ሄኒ ሙረተብ ለነስኢቱ። እሊ ሸክስ እሊ ለመሳኢል ሕኔት ዲብ ሕኩመት አው ዲብ እዳራት አው ዲብ ቦሊስ አው ዲብ መሓክም ለአንጎጌ ኩለ ዳሕየታ ናያ በክት እባ መሓክም አህልየ እባ እንትሄት ምን ገብእ ተንትሄ። ምኑ ለትረትዐነ እተ ዳኛ እንደ መጽአት አው እተ ፍርዲ ለሀላ፣ ለጋዲ ለሀላ ዲቡ መጽአት ምን ገብእ ምኑ ሄነ ተሓልፍ እተ ጀሀት ለከስሰ። አዘ እብሊ ሰበብ እሊ፣ እሊ መካትብ እሊ ሀላ፣ ናይ ዳሕያት ሀላ ግና፣ ናይ እትሓዳት ሀላ። ፈሚቱ እሊ መታብዐት ናይ ጀብሀ ሸዕብየ ተደዋሒ ለሀለው፣ ሙምክን ናይ ጉጅሌታት ልግቦ፣ ናይ መሓብር ልግቦ፣ ክምሰሊ ሀላ እግልና እተ ዳሕያት እምበላ ናያ መርከዝ ለምዲርየት ለብዲየ። መርከዝ ናይ ምዲርየት ምሉእ ቱ። ኩለን ለህለያ እቱ መራክዝ ናይ ሕኩመት ያኒ ሀላ። ያኒ ቦሊስ ብዲቡ፣ መሓክም ሀላ እቱ፣ ጄሽ ሀላ ዲቡ፣ ተዕሊም ብዲቡ፣ ሰሐት ብዲቡ፣ ያኒ ሽኡን እጅትማዕየ፣ ዕዮን ሰብአዊ ድሕነት ሀላ እቱ። እለ እዜ ምሉእ ቱ ማዕነተ፣ ያኒ ምን አይ ጀሀት፣ ምን አይ አቅሳም ናይ ሕኩመት፣ ምን አይ ውዛራት እንሰር እግለ ምዲርየት ለወክሎ ሀለው። ብዕድ መሀላ፣ እሊ አማክን ዓመተን ርኢናሁ ምን ገብእ፣ ለኢልትከለስ ቱ ናይ ታሪክ ናዩ፣ ናይ ሰኖታት ቱ። መዕናሃ አካን ሕሮባት ቱ፣ አካን ተዕሊም ቱ፣ አካን ንዳል ቱ። ምግል ኢበለካ፣ ወድ ሚን አድም ግሊደዩ ለኢቀድር ጋራት ለገብአ ዲቡ ሰበት ገብአ፣ መሰለን ዲብ እሊ መዳይንኩም እተ ድዋራቱ ለአድብር ምን ገብእ፣ ክመ አዳም እንደ ገአቱ ልትርኤና፣ አስማይ ፋግር እግሉቱ፣ ከሊማዲ ለረይም ለሀለ አዳም እንደ መጽአ፣ ክም ስያሐት እግል ልግበእ ሰበት ቀድር፣ ይምክን አዜ ዲቡ ምንማ ኢንበጽሕ፣ እግል ሓሪት ዮም ምትሐሰበ እግሉ ትብሎ። ከእንቱማ ዲቡ ትሻርኮ ሰበት ዐልኩም፣ ክም ተእሪክ ለዲብ ንዳል ለዐለው ለህለው፣ አልምህም በክት እንደ ረክበው እግል ልምጸኦ ቀድሮ፣ ወለብዕዳም መሄነ አማክን ንዳል እንደ ዐለ እንደ ቤለው እግል ልምጸኦ፣ ናይ ሙስተሽፈያት ሀለ እግሉ፣ ናይ ተዕሊም ሀለ እግሉ፣ ምግል ኢበለካ፣ የም አለቦቱ ሰበት እሊ ከፎ እግል ልጸበጥ እሊ። ገብለ ከም ሰነት ተማም ክንብል፣ ከም ወ30 ሰነት፣ ከም ወ40 ሰነት ዋዳም ህሌነ ምን ሕርየት ገጽነ ሐር ለህሌት። ዮም እለ አማክን ትርኢ ድህሌከ ምን ለአትፋቅደክ። ምግል ልሁደ ለአትፋቅደከ፣ መስኡልየት ለሐምለከ፣ ኖስከ እንተ ክም በሸር ምግል ትሽቄ ክምሰል ሀለ እግል። ለአኑ ለውቀት ለሀ ውቀት ናይ ጸገም ሰበብ ዐላ፣ አደ ዮመተ ዲብ ርሕከ ሽዑር ብዙሕ ተአተወ፣ ህደግ እንተ ለምን በረ መጸ፣ እሊ ልተከብደ ሀለ ኖሱ። ሐተ ሐማሰት ለመጸከ፣ እስከ ምን እሊ መራሕል እሊ በጽሐነ፣ ዮም ሄን ምግል ንውደ ሀለ እግልና ትብል። ለአኑ እሎም ለእትለ አካነት እለ ምስልነ ለናደለው ወምስልነ ለሸቀው ሀለው ገብእ። ገሌ ብዕምረ እንተሃ፣ ገሌ ብስንክልነ ጌሳ፣ ገሌ ምን ትብል። እግሎም እግለ አስደማም አው እግሎም እንደ ይገብእ፣ አደ ከፎ ለመርሐለት ለእንተ ህሌከ ከፎ ክምሰል በጽሕ፣ እግል ሸዐብከ ምን ገብእ ወእግለ ጂል ሐዲስ፣ አነ ዝያደት እለ አማክን እሊ በስ ፈቀጥ ግረ ስያሕየት እንደ ይገብእ፣ አርድ ታሪክ ሳብጋ፣ ዋጅቡ ሳብጋ፣ ኩሉ ኤሪትሪ ምን አስመራ እንዳ ፋግራ፣ ምን ባጽዕ እንዳ ፋግራ፣ ምን ከረን እንዳ ፋግራ፣ እለ አርድ እሊ እግል ልርአዩ ሐተ መስኡልየት ለትፈቀዱ ለእኑ ወለትሐምሉ እንዴ ቤቱ ለደግም እቱ። እግልሚ ለአርድ እሊ አርድ ክመ እግለ ትቤልካሁ ለሐልፈዩ መራሕል እግል እሊ ኩሉ ለአብርድ ለቀድረ እሊ አድብር እሊ ወእሊ ቀላቅል እሊ ወእሊ ጋድሞታት እሊ ወእሊ አርድ እሊ ልሳምሕ ሌኮ ህቱ ክምሰልቱ ለትፋቀድ ፈቴ። አዜ ክመ ልርኤና መዲነት ሽውያ ትትዋሰዕ ዐለት መስለኒ፣ አብያት ከማን ሕድ መስል እግል ክም አስዋግ መስል ሀለ እቱኒ። እት ገሌ አማክን ምን ገብእ ገሌ ድቡ ርኢነከ። ከፎቱ ዲብ ስብክ ወስግም ሀለ እቱ፣ ሚቱ ከፎቱ? ወላሂ ቱ አዜ ሚቱ ምስለ ንስበት አወለን ዝራዓት ሌጠ አዜ እሊ ሒን እሊ አዳም ኩሉ ምን እሊ መዲነት ለበዝሕ ምኑ ዲበ ከደን ቱ ለገይስ። እግልሚ አዜ ለፋኢደቱ ናይ ሰነት ተ ለእግለ ለሐቴ በክት ናይ ዝራዓት ሐቴ ክምስሌሁ ሀለ። ካልእ ከማን ምስላ መናሰበት ምስላ መናጥቅ ለገይስ ክማ እግለ ትርኤ ስብክ ወስግም ሀለ። ምስል ለአውዳዕ ሄኒ ዳይመን ተጃረት ትርእያ ዲብ ህሌከ ተአቱ ወትፈግር። ተጃረት ምስል ውቀት ተ ለትገይስ። እነ ሓጀት ትርእያ ዲብ ህሌከ ሙምክን ምስላ ናይ መዋሰላት ምስላ ምን ትብሉታ ብዙሕ ያኒ እግል ልትርኤ ቀድር። ላኪን መዓ ኩሉ እሊ አዜ ለምህመት ለህሌት እግልነ ለዐቤት እሊ ዳህያትና ዲቡ አዜ ኩሎም፣ ኩሉ ለአዳም ህላ ዲብ እሊ ሱግ እሊ ትርእዩ ነፈር አለቡን። አያመ ሐጋይ ቱ ለመጽእ። እግልሚ ለመጽእ ሐቴ እብ ሻሂ እግል ልንበር ቀድር፣ ሐቴ ሽወ ጠብልየት ተህለ እግሉ፣ ካልእ ከማን ምን ትብሉ፣ ለአኑ ለዕርፍ ለውቀት ለሃተ ምን በረ። አዜ ላኪን አዳም ዲብ እሊ ውቀት ለህሌናሁ፣ ዲብ እሊ ደዋሒ ኩሉ እሊ ጋድሞታት ዲቡ ፍንጡር ክም ሀላ ቱ ለዝያደት አምር። አይወ፣ እላ የምክን እለ አማክን እሊ ምን ዋሌና ዐድ ሱዳን ሽውየ ቅሩብ ሰበት ቱ፣ ከፎ ቱ፣ መዕናሃ እት ጀፈር ሰበት ሀለ። ወላሂ ወለት ጀፈርመ ምን ለሀላ፣ ሕና ምሽክለት አለምና መዓ ሱዳን ክመ እግለ ትርኤ ሱዳን ለአቶ ፈግር ሕኩመት ቱ፣ መዓ ኩሉ ዝሩፉ፣ መዓ ኩሉ ምን ትብሉ፣ ላኪን ንሕና አስክ አዜ ምሽክለት ናይ ፍንጌና ወፍንጌሆም ወላ ዲብ ምን ትብሉ፣ እበ ለሐደት ወላ እበ በዝሐት ትግባእ፣ ቁብለትና ህሌት አለቡኒ። ላኪን አና ዘክእኒ ቱ፣ ለሕዱድ አክል ሕድ፣ ያኒ፣ ጥሎቅ ሀለ እግል ኢበለኩም ኢቀድርኒ፣ ለአኑ ሐቴተ ከውቀት ህሌት እግላ፣ እተ ውቀትነ ግሱያም ህሌና። አይወ፣ ክማ እሉ ንርኤ ዲብ እለ አማክንኩም፣ ብዙሕ ጋራት ሀለ ለንርእዩ፣ ማለት፣ እብ እንክር ሸዐብ በህለቼ ቱ። እዘ ዲብ እለ አማክንኩም ለነብሮ ራሻይዳ ከም ዙቤድ ሀለው፣ ከቶም ሄኒ ምን አካን ዲብ አካን ሰበት ልትሐረኮ፣ እሊ ልእሉ እምቤ ክም ተዕሊም መስል ዓፍየት እግል ልርከቦ፣ ወኩሉ ናይ እጅትማዕ ለገብአ ክዳማት እግል ልርከቦ ገብኦ ምን ገብእ እግል ልትጀምዖ ቦም፣ ወዲብ እሊ ከፎ ቱ፣ ከፎ ጸቡጦም ህሌኩም? ህቱ ንሕና አዜ ርሒብ ልትበህል ዲቡ አዜ ዳሕየት ብነ። ህተ ማርሰ ተክላይ ትትበህል ኩለ ረሻይደ ለብዲባተ። እለ ዳሕየት እለ ምን ረሻይዳተ። ሙምክን ማ ይቃርብ 100፣ 220 ኡሰር ለሰጀናሆም ምስልና መስኡሊን ዳሕየት ለዋይዳም ዲቦም ሕነ ብነ። ወመሓክም ብነቶም። እሎም አዜ እግል እለ መድረሰት ናይ ርሒብ እብለከ ህሌኮ እግለ እንደ ቀርቦ ለአካን ለመስከቦም ዝያደት እለ ርሒብ ትበህል አካን ዲበ ተጀምዕ እግል ልውደው ወእተ ከማን በክት ህዩቦም ሀላ። ሐተ ኩሉ ለበራምጆም ዲቡ ክምሰል ዋስል እትለ እንትብሎ። ለአኑ ሐተ ምነ በክት ቀውምየት ሰበብ ገብአት ንሕና ዐቢቱ ለበክት ምስልነ። ለአኑ ለተሐድዩ ከደማት ምን ጃንብ ናይ ሕኩመት ልግበእ፣ ምን ጃንብ ናይ ምኖም ልግበእ፣ ንሕነ ለነሐድዩ ኩሉ ዲብ ኩሉ ሐተ ዲብ መሻረከቶም ወለው እኑ 100% ሚ ትብሎም ምስለ ሓለቶም ክሊን ሀነ አምሩ ሓለቶም መንበረ ህሌት እግልከ ለአርድ ምኑ ህቶም ዳይመን ዲብ ሐተ አካነት ኢነብሮን ተርሒል ብድዮም፣ ላኪን መዓ ኩሉ ንስበት ንሕነ ንስበትነ ነአምር ምኖም ምስል ኩለና ምዲርያት። እኑ ሙሽተሪኪን ዲቦም ሕነ ልሻጥ ቱ ለእነ ዲቡ ህሌነ ሻጥ በሐር፣ ለበሐር ዲቡ ለነብሮ ዳይመን ክእኒ ቱ ለበራምጆም። ቶመ ሰብኮ ሳግሞ ላኪን ናይነ እንሰር ሙረክዚን ተ ሕነ ለነአምሮም ወህቶም ለለአምሩነ ሀለው። እሎም ሄኒ በክት ህዩቦም ቱ እግል አይ ሓጀት። እዘ መሳልሕ እት መድረሰት ይምክን ዲብ ዓፍየት ዲብ ሰዓዓው ትርእዮም ወለ አስመራ እሊ ፈግሮ ከፎት ዲብ ተዕሊም መዕናሃ ሳብታም ሀለው ምኖም ገሌ? ወላሂ አዜ ብዙሕ ያኒ በላ ሚ ትብሎም ዲለ መድረሰት ናይ ርሒብ በዲር አወል አንበተው ወፍዕለን እበ ሉቀት ለህቶም ሉቀተ እሞም ለልትበህሎ እባ እግል ልድረሶ በክት ላመ ሕኩመት ሀበቶም ህሌት። ወእስክ አዜ እግሉ ቱ ከማን ለሀደፍነ ለሀላ እትለ መድረሰት ናይ ሕድ መዕነተ ኩሎም ለተ ደዋሒ ጅምዓም ለህለው እተ በክት ህዩ ፈላ እተ እግል ልድረሶ ለአኖ ሐተ ለሉቀት ልበ ህቶም ልፍሁመ ያኒ ዐረቢ ቱ፣ ዐረቢ ክምሰል ደርሶ ስሞሕ እግሎም ቱ ምን ሕኩመት ማፊ አይ ምሽክሎታት። ላኪን እሊ እብለከ ዲልክ እስክ እዜ እሎም ዲብ ሐቲ አካን ተርኪዝ እግል ትውዴ እግሎም ብዙሕ ለለትሐዴከ ሀለ። ብዙሕ፣ ብዙሕ። እግልሚ ህቶም ንየቶም አስሉ ርኤካሆም ምን ገብእ ዳኢመን ዲብ ሐቲ አካን ለልዓይሾ በሸር ኢኮን። ማ ኩሉ ሀለው አደ ምስሎም ተቅይር ለሀምጸው። ሐታ ዲብ እሊመ ሙጅተማዕ ናይ እሊ ቆምየት ናይ ትግሬ ምስለ ለነብሮ ለህለው፣ ሐታ ምስለ ከማን ለሻርኮ ህለው፣ ዲብለ ዘራይ አደ በክት ለህለ ሰለስ ርቡዕ ናዮም ምን ትብሉት። እሊ ጋድሞታት አደ ዮም እት ሐሊብ ለአዘቡ ትርእዮም ህሌኩም፣ ኩሎም ረሻይዳቶም። ሐሊብ ናይ እንሰ ዲብለ ዐድ ዘመት 5 ርያል፣ 3 ርያል ለዘበ ህለ። ለረጥል ያኒ። እሚ ለህቶም ለሀምጸው በክት ዲብለ ለሀላ እግሎም ቱ ማዕነኪ። ፈፍረስ ኮይስ ዕንዶም ማዕነተ በክት ሀላ እግሎም ወላመ ሕኩመት ያኒ ፍርሰት ሀይበቶም ተ ብሰራሐን ያኒ ክም ኩሉ ምዋጥን። ሐተ ዲብ አክር ግን ዲብ አላና ንሐዘም ህሌት፣ እብ እንክርካ ክም ኦሮ ነፈር፣ ክም ኦሮ ፈርድ እንዴ ገእካ፣ ክም ሙዲር እንዴ ገብእ ለትምኔት ናይካ እላ ሙዲርየት ቅርውራ ሚ እለ ተሐዝያ እንዴ ትብል፣ ምግል ልግባእ ህላ እግሉ፣ እግላ ለገብእ ለትብሉ፣ እት ልብካ ለህለ በስ፣ አጊዳት እግል ልግባእ እግላ ለትተምነዩ ሚ ህላ? እትለ አማክን እሊ ትብለኒ ሌክ፣ እለ አማክን እሊ፣ አይወ፣ ምግል ልግባእ። እለ አማክን እሊ አነ ጥሩቅ እግል ልግባእ ቱ፣ እግል ልትዐመር፣ ስከክ ኩሉ እግል ልትሓበር ቱ። ኩሉ ሸዐብ ምን በርካ፣ ምን ከበሳ፣ ምን ኦሮባ፣ ምን አሜሪካ፣ እለ አርድ እሊ አርድ ናይ ታሪክ ክምሰልቱ፣ ነፈር ተ ክምሰላ መናሰበት አው ክምሰለ ዒድ እግል ልብጽሑ ክምሰል ሀለ እግሉ፣ እግል ወድየቱ ክምሰላት ለሐስብ እግሉ። ሐቴ በተትቀደረነ እለ ሸዐብ እለ እንዴ ጃመዐ፣ እለ ገብእ ለሀላ እብ ሕኩመት ዝያደት እንዴ አትናየትከ ወእንዴ ተዓቤከ እት መራሕል ለሸዐብ ዲብ ሐቲ አማክን በጽሐ ምን ገብእ፣ ላመ እግል ልብጽሑ ለቀድር ተአፈ ገበይ ጸንሕ። አዜ ምሽክለት የለቡት። ሚ ተ ለምሽክለቱ? መሳዕብ አዜ ግለ ወቀቱ እግል ተህሌ ቀድር። እሊ ሺ አኪድ ቱ። ወላ ሐተ አካን መርሐለት እግል ትብጻሕ ሚ ለትሐዴከ? ሴፈ ለትሐዴከ፣ ማይ ለትሐዴከ፣ መስተይ ለትሐዴከ፣ ኩሉ ለትሐዴከ። ላኪን እሊመ ምስለ ናይከ፣ ምስለ ወቀትከ፣ ምስለ ዝሩፍከ እንዴ ግስከ ከፎ ክምሰል እግል ትብጽሕ ትቀድር ኖስከ ተአምር። እግልሚ፣ ሚ ተ ለኖስከ ለተአምር? ሐተ ወለት ምናነ ወለ እዕትማድ ዐለ ነፍስ፣ ለነፍስከ ወለ ዲበ እግል ተዕተምድ ብዲብከ። አወል ገብሎ ሺ ሐሬተ ለመጽአከ እግል ትርኤ ብዲብከ። ነፍስከ እንዴ ተዕተምድ ናይ ብዕዳም እንዴ ርኤከ አነ ክእኒ እግል ኡዴቱ፣ አው ብዕዳም ክእኒ መራሕል በጽሐው እግል ቲበል። አነ ምን አማን ለሬመ መስል እቼ። ለአነ አወለን ወገብለ ኩሉ ሺ እንተ ለአካን ለተህሌከ ርሕከ ትትረክዝ። ወባዕደ ለህሌት የነ ሴድየት እግል ትሰአን ኢትቀድር። ሰውረትመ እብ ሑዳም በገሰት፣ እለ መራሕል እለ በጽሐት። አዴመ ክምሰላቱ ሽቁል እብ ሑድ ለአነብት፣ ሐቆ ብዝሓም ልርእዉ፣ ብዝሓም ልሽተርኮ ቱ፣ እሊመ አማክን እሊ እግል ልትዐመር አነ ሰእዮብዬ ብዞሕ ቱ፣ ወእግል ልግበእ ቀድር ለልብል ምን ትብሎ ተ። ለዐቤት እትና ንዳል ሰብ ክንመጽእ፣ ሕርየት ክንመጽእ ለለአምሮ ዐለው የምክን እብ ስያሰት ዝያደት ገብኦ። ላኪን ለአምሮ ዐለው የምክን ከፎ እግል ንውዴቱ ትብል እግል ለሀለ ሕልም ዐለ። ላኪን ሕልም ዲብ ምትበጸ ዲብ አማን ቀየረ ሰብ ሸቃቱ ያኒ። ወሰበብ ቅያደት ረክበ ወአዳም ረክበ። ሊት ለመርሐ አዴመ አየ ሓጀት ለመርሐ ረክበ ምሽክለት ክምሰል ይአለባት ለአክድ አነ። ብዕድ ዲ ወክድ እግል ንሀበካ እግልከ በለቱ፣ ዲብ አክር፣ ተውስየት እግላ ሸዐብ ምግል ሊደ ሀለ እግሉ። መዕናሁ ሸዐብ ቱ ምስልካ ለሀላ ወሸዐብ ቱ ለሰዴካ ወሸዐብ ለእሉ ትመርሕ ለህሌካ ቱ ሐብረ ለተህይቡ፣ አዘ ዲብ አክር ለሸዐብ ማ ሀለ እግሉ ምግል ሊደ ሀለ እግሉ ትብል። መዕናሁ ዲብ እዳረት ልግበእ፣ ዲብ ብዕድ ልግበእ፣ ዲብ አሽቃል ልግበእ፣ ዓመተን ተውስየትከ ሚ ተ? አነ ወለ ሐቴ ወገብለ ኩሉ ሸይ እተ ምዲርየት ለህሌኮ ተ አወል ሸዐብ ገብለ ኩሉ ሸይ እግል ልትጀመዕ ክምሰል ሀለው። ተዕሊም ፎቅ ኩሉ ሸይ ቱ። ተዕሊም ይአለብከ ምን ገብእኒ፣ ስሜት አለብከ፣ እግል ትሽቀ ኢትቀድር፣ ሐዳረት አለብከ፣ እጅትማዕየት አለብከ። እግል ትሕደር ገብአከ ምን ገብለ ኩሉ ሸይ ሸዐብ ለትተህየቡ ሌት በርናምጅ እብለ ሕኩመት ተክዊን ምትሉት። ጽሚእ ወሰፍረ እግለ ወቀት ተሓልፍ ሐተ ምሽክለት አለቡ። ለዐቤት አኑ ሚ ተ ንዋይ ወአይ መራሕል እሊ ሸዐብ እሊ እብ ንዋይ ቱ ነብሮ ዐለ እሊ ኩሉ ሰዋሕል። ዮም ንዋይ አመል ጋበላ ይሀላ ንዋይ አንተሃ ለአኑ እበ ወቀቱ። አደ ግልሊ ተዕሊም ዲብ ሐተ አማክን እንተ ካሊ ካርጅ ለሀሌ፣ ዳክል ኤሪትርያ ለሀሌ፣ አነ መብሉ ኩሉ ነፈርቱ አርድ ታሪክ እንሰር ሰበብ ሀላ፣ ዋላ ሐተ ለውቃትኩም ሕኔ ዲበ ሙድን ለፎ እንደ መጽአኩም እለ አርድ ረአው፣ እለ አርድ ታሪክ ለሀላ፣ ለአኑ ለአትፋቅዳከ ምግብ ትኩን ክምሰል ሀላ እግልከ። ሕናማ ደሸጥ ቡነ ለሀላ ህቱቱ። እለ እርድ እሊ ሰበብ ርኤኒ። እለ እርድ እሊ ዲብ ሰበብ ህሌኒ አይ ሓጀት ልቡ ለህለው ዲብ ሐንጋና ይንአትየን ለአኑ ምግን ንውዴ ሰበብ ኖስ ለርኤና ለአርድ እላ ተብል። ወኩሉ መሻረከት ናይ ኩሉ ምዋጥን እትለ እግል ተህለ ብዲበ ብል አነ ዲብለ። ሹክረን። ወአናመ ሹክረን ወዝያደት እግል እሊ ለወዴኩም እግልና እግል ሐምደካ ፈቴ አሚነ ሀይሌ ወአልአኽ ሓምድ ወሸክረኩም ፍዕለን ወለእኑ ዋጅብኩማ ምን ገብእ እተ ፍርሰት እለ ለሀብኩና ምስል ሸዐብና ልግበእ ምስል ምጅተማዕ ለእግል ተአምሩነ ለቀደርኩም ወሸክረኩም። መርሐባ፣ መርሐባ። ሓይሳም ሙተቅብላትና፣ አዜ ምስል ሙዲር እድሪስ ዐሊ መሐመድ ለወዴንሃ መቃበለት ዲብ ልትማም ህሌና፣ ከእብ ስሜትኩም ንሐምዶ ወደሐን መየው።